መልእክተ ጳውሎስ ካልእት ኀበ ሰብአ ቆሮንቶስ ምዕራፍ 2። ወዘንተ እንከ መከርኩ በነፍስየ ኢይምጻእ ትኩዝየ ኀቤክሙ። ወእመሰ አነ አተከዝኩክሙ መኑ ያስተፌሥሐኒ ዘእንበለ ዘአነ አተከዝክዎ? ወዘኒ ዘጸሐፍኩ ለክሙ ከመ መጺእየ ኢይርከበኒ ሐዘን በዘሀለወኒ እትፌሣሕ። ተአሚንየ በኵልክሙ ከመ ፍሥሐ ዚአየ ዘኵልክሙ ውእቱ። እስመ እምነ ብዙኅ ሕማም ወሐዘነ ልብ ጸሐፍኩ ለክሙ ዘንተ በብዙኅ አንብዕ ወአኮሰ ከመ ትተክዙ ዳእሙ ከመ ታእምሩ አፍቅሮትየ ከመ ፈድፋደ አፈቅረክሙ። ወዘኒ አተከዘኒ አኮ ኪያየ ባሕቲቶ ዘያቴክዝ ዳእሙ ኵልክሙ ዘእንበለ አሐዱ ኅብር እምኔክሙ። ወይእዜኒ ኢያከብድ ቃልየ ላዕሌክሙ ተአክሎ ለዘከመዝ ዛቲ ተግሣጽ እንተ ረከበቶ እምብዙኃን ወዓዲ ይደሉ ከመ ትረስዩ ሎቱ ወታስተፍሥሕዎ ከመ ኢይሰጠም እምብዝኀ ሐዘን ዘከመዝ። ወበእንተዝ አስተበቍዐክሙ አጽንዑ ተፋቅሮ ምስሌሁ። ወበእንተዝ ጸሐፍኩ ለክሙ ከመ አእምር ግዕዘክሙ ለእመሁ በኵሉ ትትኤዘዙኒ አው አልቦ። ወእመቦ ዘሠረይክሙ ሎቱ አነሂ ሠረይኩ ምስሌክሙ፣ ወእመሂ ቦ ዘኀደግሙ ሎቱ ኀደጉ ለልየ በእንቲአክሙ በገጹ ለክርስቶስ ከመ ኢይትዐገለነ ሰይጣን እስመ አኮ ዘንስሕቶ ሕሊናሁ። ወበጺሕየ ጢሮአዳ ውስተ ትምህርቱ ለክርስቶስ ተከሥተ ሊተ ፍኖተ እግዚአብሔር ወኢረከብኩ ዕረፍተ ለነፍስየ እስመ ኢረከብክዎ ለቲቶ እኁነ ወተፈለጥኩ እምኔሁ ወሖርኩ መቄዶንያ። እኩት እግዚአብሔር ዘዘልፈ የዐቅበነ በእግዚእነ ኢየሱስ ክርስቶስ ወተዐውቀ በላዕሌነ መዓዛ አእምሮቱ በኵሉ በሐውርት እስመ መዓዛሁ ለክርስቶስ ንሕነ በኀበ እግዚአብሔር በእንተ እለ ይድኅኑ ወእለሂ ይትሐጐሉ። እስመ ቦ እለ ይደልዎሙ መዓዛ ሞት ለሞት ወቦ እለ ይደልዎሙ መዓዛ ሕይወት ለሕይወት። ወመኑ ዘይደልዎ ዝንቱ? እስመ ኢኮነ ከመ ብዙኃን እለ ይትሜየንዎ ለቃለ እግዚአብሔር በካልእ ዳእሙ በንጽሕ ወከመ ዘመጽአ እምእግዚአብሔር ንነግር በቅድመ እግዚአብሔር በእንተ ክርስቶስ።